ຄລິບນີ້ພາພີ່ນ້ອງໂຄ້ງຄືນ ລ້ຽວຊ້າຍອອກໄປທາງຊອຍບ້ານພັກຂອງເພິ່ນເນາະພີ່ນ້ອງ. ບ້ານພັກຣີສອດຫຼາຍໆ ໂຕໃນຊອຍນີ້ພີ່ນ້ອງ ພຸ້ນລະ ມອງໄປເຫັນຂຽວໆຂະຈີທາງໜ້າພຸ້ນລະ ເພາະວ່າເພິ່ນເປັນວິວທິວທັດຂອງເພິ່ນອອກໄປນອກທົ່ງໝູ່ບ້ານ ນອກໝູ່ບ້ານແດ່ ຟາກປ່າປາມໄປທາງນອກພຸ້ນນະພີ່ນ້ອງ. ດຽວຊິພາພີ່ນ້ອງໄປເບິ່ງໄປຊົມ ຂັບແລ່ນຫຼິ້ນໄປເລື້ອຍໆເນາະພີ່ນ້ອງ ເບິ່ງວິວທິວທັດໄປເລື້ອຍໆ. ຊອຍນີ້ກໍເປັນຊອຍລັດອອກໄປ ແຍກອອກໄປອີກຫຼາຍເສັ້ນຫຼາຍທາງພີ່ນ້ອງ ແຕ່ລະໝູ່ບ້ານ. ອັນນີ້ເອີ້ນວ່າບ້ານສົມສຸກ ບ້ານຈະເລີນ ສົມສຸກ ສົມຈະເລີນ ສົມໃໝ່ຢູ່ນຳກັນນະພີ່ນ້ອງ ເພາະວ່າເພິ່ນແຍກໝູ່ບ້ານອອກມາຫຼາຍໝູ່ບ້ານ ໂຮມກັນລວມກັນແຍກບ້ານອອກມາເປັນຫຼາຍໝູ່ບ້ານ ກໍເລີຍມີພື້ນທີ່ກວ້າງ ພື້ນທີ່ກວ້າງ ພື້ນທີ່ຫຼາຍຫຼັງຄາເຮືອນ. ເຫັນບໍ່ພີ່ນ້ອງ ເລີ່ມໄປມາເລື້ອຍໆ ກໍເປັນເລີ່ມພັກ ເລີ່ມພັກໝ່ອງໃຫ້ຄົນມາເຊົ່າມາພັກອາໄສຢູ່. ຊ້າຍມືນີ້ກໍເປັນບ້ານພັກເຂົາເຈົ້າເນາະພີ່ນ້ອງ ເພິ່ນກໍເຮັດດີເຮັດງາມ ຮົ້ວເຮືອນເພິ່ນກໍເລີຍ. ເຮົາຂັບຂຶ້ນໂນນຕົງໄປເລື້ອຍໆ ໝົດໝ່ອງພັກໝ່ອງເຊົາດອກພີ່ນ້ອງ ຄັນຝັ່ງທາງພີ້ ເພາະວ່າເປັນທີ່ເໝາະແກ່ການທຳບ້ານພັກຣີສອດ ເພາະວ່າມັນເປັນສະຖານທີ່ເໝາະສົມ ລື່ນລົມເຢັນສະບາຍນະພີ່ນ້ອງ. ວິວທຳມະຊາດກໍດີດີຕົວະ ບ້ານຜູ້ຄົນກໍບໍ່ຄ່ອຍມີປານໃດເດ້ ເພາະວ່າຢູ່ນອກ ທາງໂຕນອກໝູ່ບ້ານແດ່ ສ່ວນມາກເພິ່ນກະມາເບິ່ງວິວທິວທັດຫັ້ນລະພີ່ນ້ອງເນາະ ຝັ່ງທາງນອກພີ້ ເຮັດໄຮ່ເຮັດນາເປັນເລື່ອງທຳມະດາຂອງວິຖີຊີວິດຂອງຄົນຊົນນະບົດ ທຳໄຮ່ທຳນາທຳສວນເປັນເລື່ອງທຳມະດາເນາະພີ່ນ້ອງ ອາຊີບກະເສດຕະກອນບ້ານເຮົາ. ຝັ່ງຊ້າຍມືເປັນປ່າອ້ອຍປູກອ້ອຍພີ່ນ້ອງ ຝັ່ງຂວາມືເພິ່ນກໍປູກຢາງພາລາ ກໍມີບ້ານຄົນຢູ່ເປັນຢ່ອມໆ ເປັນຮ່າງ ບ້ານລະຫຼັງສອງຫຼັງໄປຕາມພື້ນທີ່ເຈົ້າຂອງຢູ່. ປູກກ້ວຍກໍມີພີ່ນ້ອງ ກ້ວຍນ້ຳວ້າ ໄຫຼແລ່ນລົງມາອີກໜ້ອຍໜຶ່ງກໍເປັນທົ່ງໄຮ່ທົ່ງນາຝັ່ງຊ້າຍມື ນາກໍເພິ່ງຫວ່ານເຂົ້າກ້າຂຽວງາມ ຝັ່ງຂວາມືກໍເປັນປ່າຢູຄາ ບວກກັບທົ່ງໄຮ່ທົ່ງນາພ້ອມພີ່ນ້ອງ. ຈອດພັກຈອດຊົມພີ່ນ້ອງເບິ່ງຈັກຄາວ ແລ້ວກໍເດີນທາງຕໍ່ຄັບພີ່ນ້ອງ ເດີນທາງໄປເລື້ອຍໆ ຖ່າຍວິວທິວທັດທົ່ງໄຮ່ທົ່ງນາພີ່ນ້ອງເບິ່ງໄປນຳ. ຖ່າຍຮຽບຮ້ອຍແລ້ວກໍເດີນທາງຕໍ່ຄັບ ໄປເລື້ອຍ. ໝ່ອງໃດເປັນຕາຈອດພັກ ຖ່າຍຄລິບຖ່າຍວິວໃຫ້ພີ່ນ້ອງ ກໍຊິພາພີ່ນ້ອງຈອດພັກເບິ່ງ ຖ່າຍວິວທິວທັດໃຫ້ພີ່ນ້ອງເບິ່ງໄປນຳພ້ອມຄືເກົ່າເໝືອນເດີມ. ທົ່ງໄຮ່ທົ່ງນາກໍຖືວ່າກຳລັງຂຽວງາມ ຂຽວດີ ເພາະວ່າເປັນລະດູຝົນ ການເຮັດການກະເສດດ້ານໄຮ່ດ້ານນາເນາະພີ່ນ້ອງເນາະ ກະເສດທຳໄຮ່ທຳນາເປັນເລື່ອງທຳມະດາ. ອອກມາຖະໜົນເສັ້ນນີ້ປ່າໄມ້ຫຼາຍຄັບພີ່ນ້ອງ ປ່າໄມ້ຄຸ້ມທາງໄປເລີຍ ຂຽວງາມດີ.